ຫຼາຍໆຄົນຖາມວ່າຕຳຖາດກັບຕຳບັກຫຸ່ງຕ່າງກັນແນວໃດ? ຕຳບັກຫຸ່ງກະສົ້ມຕຳຫັ້ນແຫຼະເນາະ. ເພິ່ນເອີ້ນວ່າຕຳບັກຫຸ່ງບ້ານເຮົາເນາະ. ມາ ດຽວຊິພາໄປເບິ່ງ. ອັນນີ້ຄືຕຳຖາດເນາະ. ອັນນີ້ຄືຕຳຖາດນະພີ່ນ້ອງເນາະ. ຕຳຖາດນະ ເພິ່ນຊິໃສ່ຖາດໃຫຍ່ໆນີ້ເນາະ. ມັນຊິມີຢູ່ເສັ້ນເຂົ້າປຸ້ນ ແລ້ວກະຍໍ ແລ້ວກະຊິມີໄຂ່ ໄຂ່ທຳມະດາເຮົາແຫຼະ ໄຂ່ໜຶ່ງໜ່ວຍເນາະ. ແລ້ວກະຊິມີໄຂ່ຍ່ຽວມ້າເນາະພີ່ນ້ອງ. ໄຂ່ຍ່ຽວມ້າ ແລ້ວກະຊິມີໜໍ່ໄມ້ ໜໍ່ໄມ້ຕົ້ມ ມີຫົວຫອຍ ມີຫົວຫອຍ ແລ້ວກະມີແຄບໝູເນາະ. ແລ້ວກະອັນນີ້ກະຜັກກະເສດ ອັນນີ້ກະສົ້ມຕຳ ແລ້ວກະນີ້ແຫຼະ ໃສ່ຖາດ ເພິ່ນເອີ້ນວ່າຕຳຖາດ. ແຕ່ວ່າແຕ່ລະຮ້ານນີ້ມັນກະຊິບໍ່ຄືກັນເນາະພີ່ນ້ອງເນາະ. ແຕ່ວ່າຮ້ານເຮົານີ້ເພິ່ນຈັດດີເນາະ. ດຽວຊິໃຫ້ເບິ່ງງາມໆເລີຍ. ນີ້ເນາະພີ່ນ້ອງເນາະ. ນີ້ຄືຊິຫາຍສົງໄສກັນແລ້ວເນາະພີ່ນ້ອງເນາະ ບາດນີ້ ວ່າຕຳຖາດກັບຕຳບັກຫຸ່ງຄ້າຍກັນ ຫຼືວ່າແຕກຕ່າງກັນໝ່ອງໃດ. ຄືໝ່ອງນີ້ເນາະ. ບໍ່ເຂົ້າໃຈໝ່ອງໃດກໍຄອມເມັນເຂົ້າມາເດີພີ່ນ້ອງເດີ. ບາຍບາຍ.